ତ ଦେଖୁଛେଁ ବୋଉ ନେଇକିରି ଆସୁଛେ କଂସାଟା ଧୋଇକିରି। ଦେଖନ୍ତୁ, ମାନେ ସବୁ ସଫାସୁତୁରା କରିକିରି ଆସୁଛେ ଏଇନେ। ଖରାଟା କେତେ ରହୁଛି ଦେଖନ୍ତୁ, ମାନେ ବହୁତ ଜୋରେ ଖରା ହଉଛି। ଗଲା ଆସୁ କେତେ ଜୋରେ ବର୍ଷା ହଉଛି ଦେଖନ୍ତୁ। ମାନେ ଆସିଲା ଆସୁ ଆମର। ହାଇ ସାଙ୍ଗମାନେ, କେମିତି ଅଛନ୍ତି? ଆଶା କରୁଛି ଭଲରେ ଥିବେ। ମୁଁ ବି କିନ୍ତୁ ସକାଳୁ ସକାଳୁ ମସ୍ତରେ ଅଛି। ତାପରେ ସକାଳୁ ସକାଳୁ ନୂଆ ଭ୍ଲଗିଂ ଷ୍ଟାର୍ଟ କରୁଛି। ଗଲା ଆସୁ କେତେ ଜୋରେ ବର୍ଷା ହଉଛି ଦେଖନ୍ତୁ। ମାନେ ଆସିଲା ଆସୁ ଆମର ବାରିଆଡ଼କୁ ଦେଖିଲା ଆସୁ ଏତେ ଜୋରେ ବର୍ଷା ହଉଛି ଯେ ସବୁଆଡ଼େ ପୁରା ଅନ୍ଧାର କରି ରଖିଛି। ଏତେ ଜୋରେ ବର୍ଷା ହଉଛି। ଡ୍ରେନ୍ ଘର କାମ ତ ଏବେ ଚାଲିଛି, ମାନେ ବନ୍ଦ ହେଇଯାଇଥିବ ବର୍ଷା ସକାଶେ। ମାନେ ସବୁ ମସଲା ମସଲି ସବୁ ଗୋଳା ଗୋଳି କରିଦେଇଛନ୍ତି। ତ ଦେଖନ୍ତୁ, ଏତେ ଜୋରେ ବର୍ଷା ହଉଛି। ପ୍ରବଳ ପ୍ରବଳ ଜୋରେ ବର୍ଷା। ଲାଇନ୍ ଥିଲା ତ ଏବେ କଟିଗଲା। ବର୍ଷାଟା ଯେତେବେଳେ ଛାଡ଼ୁନି, ମାନେ ପୁରା ସକାଳୁ ସକାଳୁ ବର୍ଷା ହେଇଯାଇଛି। ଆମ ଘର ପୁରା, ଆମ ସାହି ପୁରା, ଘର ଦ୍ୱାର ପୁରା ଓଦା ହେଇକି ପୁରା ସାହି ପୁରା ଆମର ଯାଇ ହେଉନି। ପାଣି ଆମର ବହୁତ ଜୋରେ ହେଇଯାଉଛି ଆମ ସାହିରେ। କେତେ ବର୍ଷା ହେଇଛି, ପୁରା କିଛି କୁଆଡ଼େ ଦେଖାଯାଉନି, ଜୋରେ ବର୍ଷା ହଉଛି। ବହୁତ ମାନେ ସେଠି କଂସାଟେ ନେଇକି ଯାଇଥିଲା, ମାନେ ଏତେ ଜୋରେ ବର୍ଷା ହଉଥିଲା ଆଜି ଯେ ମାନେ ଏତେବେଳକୁ ଛାଡ଼ୁଛି। ଏଇନେ ମାନେ 5-10 ମିନିଟ୍ ହେଲା ଛାଡ଼ିଛି। ଆମ ବୋଉ ମାନେ କଂସାଟେ ନେଇକି ଯାଇଥିଲା ପୋଖରୀ ଆଡ଼ିକି, ମାନେ ପୁରା ପାଣି ପୁରା ସବୁଆଡ଼େ ଫୁଲ୍ କରୁଛନ୍ତି। ଦେଖନ୍ତୁ, ଆମ ସାହି ଆଡ଼ିକି ପୁରା ପାଣି ଏଇନେ କମିଥିଲା, ପୁରା କେତେ ମାନେ ପାଣି ହେଇଯାଇଛି। ଆମ ବୋଉ ତ ଏମିତି କଂସାଟେ ନେଇକିରି ସେଠି ଛିଡ଼ା ହେଇଛି, ମାନେ ସଫା କରିକି। ତାପରେ ବି ହେଉଛି ଦେଓ ଘର କାମ ହେଉଛି, ଦେଓଙ୍କ ମନ୍ଦିର କାମ ହେଉଛି, ସେମିତି ସେଇଠି ଛିଡ଼ା ହେଇଛନ୍ତି। ତାପରେ ବି ଆମ ବୋଉ ବି ସେଇଠି କଂସା ଆସିକି ସଫା କରିକିରି ମାନେ ସେଇଠି ଛିଡ଼ା ହେଇଛି। ଏଇନେ ଆସିବା ଆଡ଼ିକି, ଏଇନେ ଦେଖିବା କେତେବେଳକୁ ଆସୁଛି, ଦେଖିବା। ତାପରେ ଆମ ଭିକି ଭାଇ ମାନେ ସାଇକେଲ ନେଇ କୁଆଡ଼େ ଆସୁଛି, କୁଆଡ଼େ ଯିବ ବୋଧେ। କୁଆଡ଼େ କିଏ? କ'ଣ ଅଛି କାମ? କୁଆଡ଼େ କାଲି କହିଥିଲୁ, କାଲି କହିଥିଲୁ? କୋଉଠିକି? ଏତେ ବାଟ? ହଁ, ସାଇକେଲରେ? ନାଇଁ, ଗାଡ଼ିରେ। ଓହୋ। ତାପରେ ତ ଭିକି ଭାଇ ପଳେଇଲା। ଆମ ବୋଉକୁ ଦେଖୁଛି, ଆମ ବୋଉ ନେଇକିରି ଆସୁଛି କଂସାଟା ଧୋଇକିରି। ଦେଖନ୍ତୁ, ମାନେ ସବୁ ସଫାସୁତୁରା କରିକିରି ଆସୁଛି ଏଇନେ। ଖରାଟା କେତେ ରହୁଛି ଦେଖନ୍ତୁ, ମାନେ ବହୁତ ଜୋରେ ଖରା ହଉଛି। ତ ମାନେ ଆମ ଛତଟା ତିଆରି ଦେବା, ମାନେ ଛତଟା ମାନେ ସିଲେଇ ଛାଡ଼ି ଯାଇଥିବ, ସିଲେଇ ଟିକେ କରିଦେବା। ତାପରେ ବାହାରେ ତ ଏତେ ଜୋରେ ବର୍ଷା ହେଉଛି, ବାହାରକୁ ଯିବାକୁ ମାନେ ଖାଲିରେ ଯାଇ ହେଉନି, ମାନେ ବିନା ଛତାରେ ଯାଇ ହେଉନି। ବହୁତ ଜୋରେ ବର୍ଷା ହେଉଛି। ଏବେ ତ ପୁଣି ଟିକେ ନା ଛାଡ଼ିଛି। ଛତାଟା ମାନେ ସିଲେଇ କରିସାରିଲା ପରେ ନେଇକି ଯିବାକୁ ପଡ଼ିବ। ଚାଲନ୍ତୁ, ସିଲେଇ କରିକି ନେଇକି ଯିବା। ଆମର ଛତାଟା ମାନେ ତିଆରି ହେଇଗଲା, ମାନେ ସିଲେଇ ଛାଡ଼ି ଯାଇଥିଲା, ସିଲେଇ ଟିକେ କରିଦେଲି, ବାସ୍। ଟିକେ ଯିବାକୁ ପଡ଼ିବ ଆମର ବନ୍ଧ ଆଡ଼େ।